ভৈরব তমে মতে কুয়াড়ে নেছ এই পুষ্প আরে তুমি বুঝি পারিলনি কেমিতি এইটা হচ্ছে পুরা মন্দির এইটি আমি মা হবা কণ কইল ভৈরব বা হবা ভৈরব মু তুম কথারে পড়ে এ সব করুছি কিন্তু মো নিজকু জমারু ঠিক লাগুনি ভৈরব মু কিছু ভুল করুনি তো আরে তুমি কেমিতি ভুল করিব আরে মো বড় আছে তম প্রেমিকা তম পাখরে তোমার কিছু হবনি আরে তোমার কিছু হবনি আরে মু আছি আরে ডরনি তাহলে ডেরি কাইকি বাগরটা আরম্ভ কর না আরে বিশ্ববর পৃথিবী পাখর না আরে শীঘ্র হয়ে যাব ও বাবু হেই নিও ভৈরব বাবু পাগ যোগ বল ଅଛି ଏଇଟା ପୁଷ୍ପା ଦେବୀକୁ ପିନ୍ଧାଇ ଦିଅ ତାପରେ ଦେଖିବ କେମିତି ଛକ ମାଗି ଦେଖାଯିବ ଆଉ আরে দে আরে সবকাও সিঁদুর দে সেই পুষ্প আরে সবটার কেবে ভাবি নথিল মতে মা হবাকো এলে আছি দেখ আছি তোর বড় মা ঘর ତମେ ଗୋଟେ ଘରର ଭୋଇ ଏଇ ଆରାମ ଦାସ ମିଶିବାକୁ ଚାଲି ଆସିଲ ଆଉ ତା ତୋର ସିନ୍ଦୁର ପିନ୍ଧୁଛ ଏଇ କାମ କରିବା ପୂର୍ବରୁ ତମେ ମରିଗଲ କାହିଁକି ଆଚ୍ଛା ମୁଁ ଯାହା ବି କରିବି କଣ ଭାସିଗଲା ସେଇଠୁ କଣଟା ଭାସିଗଲା আরে পুষ্প যা করিব তা ইচ্ছারে করিব এলে তম ঘরর গোলাপ লই যাই তম ঘরর কথারে চলিব আরে পুষ্প তা ইচ্ছারে করুছে এটাই করুছে দরকার পড়িলে 6-7 জনকে পা হই পারিব আরে তুই কইবা বলে কে ভাই আবে আরাম দাদা তুষার ଆମ ପରିବାର ଉପରେ କାହିଁକି ଚାହିଁ ପରି ଲାଗି ରହିଛୁ ବେ ତୋ ଲାଗି ଆମ ପରିବାରଟା ଆଜି ବର୍ବାଦ ହେଇଯାଇଛି ଆଜି ମୁଁ ତ ଛାଡ଼ିବିନି ବେ ଆରାମ ଦାଦା ଏଇ ଦେଖ ମୁଁ ତ କ'ଣ
ভগবান এসବୁ କ'ଣ ହେଇଗଲା ଭାଉଜ ଏତେ ବଡ଼ ଚରିତ୍ରହୀନ ହେଇଗଲା କିପରି ଶେଷରେ ଆମ ଘରର ଇଜ୍ଜତକୁ ଏମିତି ଭାବରେ ନିଲାମ କରିଦେଲା ନା ଏସବୁ ସେ ହାରାମଜାଦା ଭୈରବର କାମ ସେ ହାରାମଜାଦା ମୁଁ ବଞ୍ଚିବାକୁ ଦେବିନି ସବୁଦିନ ପାଇଁ ଏ ଦୁନିଆରୁ ଶେଷ କରିଦେବି ମୁଁ अरे बाबू तू कहीं कानुचु कौन है तोर ମୋ ମା କୋଉଠି ଅଛି ମୋତେ ମାକୁ ନେଇକି ଚାଲ। अरे बाबू तो माँ तो मरी जाइछि बोली सेठी छाड़ी देई गला ता परिचय मु किछि जानिनी तोते मु का पाखरे नहीं कि जीबी ମୋତେ ଜଣା ନାହିଁ ମୋତେ ମାକୁ ନେଇକି ଚାଲ। हे भगवान हेबे मु कौन करिबी हे पिलाटाकू नहीं मु का पाखरे जीबी हाँ से झील तो कहूला से कुआड़े आम जमीदार पुओ को भल पाउला हाँ मु ए पिलाटाकू सेठी नहीं कि जीबी चल बाबू मु तोते तो माँ पाखक नहीं कि जीबी चल ହଁ पुओ तो जगन्नाथर या केउ परिचय दी मु मनीष करेंगे मत लगुचे ए पुओ को नहीं घरे देदेले भल हम किंतु से घर तो मत बाहर कर दिया जाए क्यों मुख नहीं सेटा को जीवे भगवान के करी किसी भाभी पारे तमें सुनली ना मत चिन्ह पार मु हूँ जीवन प्रेमिका से दिन तुमको जीवन स्त्री बोली सन्देह कर बहुत अपमान दे मत क्षमा कर दियो। नहीं नहीं एमती कौन कहूच सेटा तो मोर भूल थिला कि तुम पुओ तो भड़ होता यहीटा पुणी क्या पुओ मो पुओ मरी जाए भौणी यहाँ जगन बाबू पुओ से भैरव सहित आसे ए पिलाटा मंदिर छाड़ी दे चली जाइए तेणु मु नहीं आसी ए भगवान से गोटे माँ हो एमती काम कर पारा केमती हो ठीक अच्छे ए पुओ को धरी छाल घर को जीवा से घर तो मत बाहर कर दिया जाइए आर तुम चिंता करुच कहीं तुम पूरा जगन भाई को भल पाउल सामने सब सत कथा खई दियो से तुमको निश्चय निजर कर किंतु भौणे सब कथा मु बुझी चल ना अरे समस्त भल कर मो छुटा शाशुकर छाड़ी कुआड़े चली जाए अरे अलग छाड़ी छुटा कुआड़े जाइए मुझे किसी बुझीपारूना अरे ता साग मान को पचारि किए जाना अरे कुआड़े गला झीटा बापा अरे कुशा अरे तू कुआड़े जाइल रे बा अरे तोते पर तो शाशु घर लोक खोजुती बापा मत सेठी रहिबाकू भल लागलानी बापा तेणु मैं भैरव सहित चली आसी भल लगिलानी हाँ अरे कहीं रे बा अरे कहीं कौन कहीं ना मु पर सेठी बाहा हवा पाई मना करूथली बापा तमे मत जबरदस्त सेठी बाहागर करे देइथिलो मु केमिति रही थांती तेणु मु भैरव सहित चली आसी अरे तू पूरा छाई करे बहु अरे तो पर गोटे पुओ अरे तू से घर चली आसलु तो लाज लगनी मारी देवी अलग छड़ी अरे चली जा कौन बापा
ମୁଁ ପରା ଭୈରବକୁ ଭଲ ପାଏ ଏ କଥା କ'ଣ ତମେ ଜାଣିନ? ଭଲ ପାଉଛୁ ହଁ ରହ ଆଜି ତ ଭଲ ପାଇବା ନ ଛড়େଇଛି ତାହେଲେ ମୋର ମହେନ୍ଦ୍ର ମାନସିକ ମଉସ ଏଠି ରାଖିବାର କ୍ଷେତ୍ରରେ ମଉସ ବହୁତ ରାଖିଲେ ଦେହ ପାଇଁ ବିପଦ। ହରି ତମେ ଯଦି ମୋ କଥାରେ ରାଜି ହେଲେ ତମ ଝିଅଟାକୁ ମୋ ହେଇ ତମ ଘର ଛୁଇ ହିସାବରେ ରହି ତମେ ଯଦି ମୋ କଥା ଟିକେ ନିମନ୍ତ୍ରଣ ଦିଅ ମୁଁ ତମ ସେବା ଯତ୍ନ କରିବି। ହରି ତମ ଝିଅ ସହିତ ଖୁସିରେ ରହିବେ ମଉସା। ଚୁପ କର ଆରାମ ଦାଦା ଆରେ ତୋ ପାଇଁ ମୋ ଝିଅଟା ବର୍ବାଦ ହେଇଯାଇଛି। ମୁଁ ତତେ ଛାଡ଼ିବିନି ସେଦିନ କହିଥିଲି ନା ଯେଉଁଦିନ ମୋ ଝିଅ ପାଖକୁ ଆସିବୁ ସେଦିନ ତତେ ମୁଁ ମାରିଦେବି ବାପା ଆଉ ବେଶୀ ଗରମ ନ ହେଇ ଆମକୁ ଝିଅ ଜୁଇ ବୋଲି ଗ୍ରହଣ କର ଆଉ ତମର ସବୁ ସମ୍ପତ୍ତି ମୋ ନାଁରେ ୱିଲ୍ କରିଦିଅ। ହେ ପୁଷ୍ପ ମୁଁ ତମକୁ ସମ୍ପତ୍ତି ଦେବି ନାଇଁ ବେ ଅଲକ୍ଷଣୀ ମୁଁ ତମକୁ ସମ୍ପତ୍ତି ଦେବିନି ମୋ ଦି ଦଳକୁ ମୁଁ ତ ଦଳ ଦେବି। পুষ্প ডালে হরি গোটি হাতরে তালি বাঁধেনি এলে তো মো বাপাটা আমার কথাটা তোকে বুঝিলা রে সে পুরা তা বিপিকো আই বল টাচ করে রখুছি তাহলে তো বাপাটাকে আমি কোন করাইবা କ'ଣ କରିବ ଏ ବୁଢ଼ାଟା ତ ଆମକୁ ଝିଅ ଜୁଇ ବୋଲି ଗ୍ରହଣ କରିବନି କିନ୍ତୁ ତା ସମ୍ପତ୍ତି ଦବନି ତେଣୁ ଏ ବୁଢ଼ାଟାକୁ ମାରିଦେଲେ ସବୁ ଯାକ ସମ୍ପତ୍ତି ମାରିବ ବାରେ ଝିଅ ଭା ଆରେ ଆରେ ତୁ ଚଳିବ ଭାଇ ଏଣିକି ଏଇଥିରୁ ତୋ ମାଟା ମରିଗଲା ଆରେ ତୋ ମା ମରିଗଲାରୁ ମୁଁ ତତେ କାଳେଇ କଷି ମଣିଷ କରିଥିଲି ଶେଷରେ ତୁ ମୋ ଝିଅ ମତେ ମାରିବା କଥା କହୁଛୁ ଦରକାର ନାହିଁ ଆରେ ଦରକାର ନାହିଁ ତୋ ଭଳିଆ ଝିଅ ମାରିଦେବି ଆଜି ଦୁନିଆ ଜାଣିବ ତା ବାପା ଏଇ ତା ଝିଅକୁ ବଡାର କରୁ अभी हरम तो था तू उन्हें रहा तो ताले हे जाई रमी चिकवे तू थोड़ा मोड़ी चोरा रात क्या सो ओ मोड़ी सौर पाए रात क्या सो अबाय এলে তু হরম দাদা মো পছরে তো সই পড়ে রাজি রইছ তোতে ন মারিলে তোর ধর সম্পত্তি মো পাইবিনি তুমি তো কৌছু तू थोड़ा जा मो परिवार जाको बर्बाद कर देइछु छाड़ीबिनी मु तते आज मु तते जो बोलु मारि देबी एई देख मु तोर की अवस्था करू
ମତେ ଆଉ ମାରନି ଜଗତ, ମୁଁ ମରିଯିବି। ନାଇଁ ବେ, ତୁ ଗୋଟେ ନାରୀ ହେଇ ଏତେ ନର୍କ ହେଇଗଲୁ, ସ୍ୱାମୀ ସଂସାର ଛାଡ଼ି ସେ ହରାମଦାଦା ସହିତ ଚାଲିଗଲୁ। ଏ କାମ କରିବାକୁ ତୋତେ ଟିକେ ଲାଜ ଲାଗିଲାନି? ଜଗତ, ଥରୁଟିଏ ପାଇଁ ମତେ କ୍ଷମା କରିଦିଅ। ଏମିତି ଭୁଲ ଆଉ ମୁଁ ମୋ ଲାଇଫରେ ମୁଁ କେବେ କରିବିନି। କ୍ଷମା କରିଦେବି। ତାହେଲେ କହ ତୁ ମୋ ପୁଅକୁ ନେଇ ତୁ କୋଉଠି ରଖିଛୁ? ଆମେ କହବେ କହୁଛି, ମୁଁ ସେ ଭୈରବ କଥାରେ ପଡ଼ି ଆମ ପୁଅଟାକୁ ସେ ମନ୍ଦିରରେ ଛାଡ଼ି ଦେଇବେ। ତୁ ଗୋଟେ ମା ହୋଇ ଜନ୍ମ କରିଥିବା କଅଁଳା ଝିଅକୁ ଛାଡ଼ି ଦେଇ ଆସିପାରିଲୁ? ଇଚ୍ଛା ତ ହଉଛି ମୁଁ ତୋତେ ଆଜି ଜୀବନରୁ ମାରିଦେବି ବେ ହରାମ ଜାତି। ମାରିଦିଅ ଜଗତ, ମତେ ମାରିଦିଅ। ମୋ ପରି ଗୋଟେ କଳଙ୍କିନୀ ଏ ଦୁନିଆରେ ବଞ୍ଚିବା ଉଚିତ ନୁହଁ। ମାରିଦିଅ ଜଗତ, ମତେ ମାରିଦିଅ। ନାଇଁ ବେ, ନାରୀ ହତ୍ୟା ହଉଛି ମହାପାପ। ଆରେ ଚାଲିଯା ତୁ ମୋ ସାମ୍ନାରୁ। ଜୀବନରେ କେବେ ବି ତୋ କଳଙ୍କିରେ ମୁଁ ଦେଖିବାକୁ ଚାହେଁ ନା, କିନ୍ତୁ ଯିବା ପୂର୍ବରୁ ଗୋଟେ ସତ କଥା କହିକି ଯା। ସେଦିନ ସୁନିଲିର ପୁଅଟା ଛାତ ଉପରୁ କେମିତି ପଡ଼ିଥିଲା? ଆବେ କହୁଛି, ମୁଁ ସେ ସୁନିଲକୁ ଏ ଘରରୁ ବାହାର କରିବା ପାଇଁ ତା ପୁଅଟାକୁ ମୁଁ ମାରି ଦେଇଥିଲି। अरे जगन, तमें से सुनील को पाइल? ନାଇଁ ବାପା ନାଇଁ, ଆମେ ସେ ସୁନିଲକୁ ବହୁତ ଖୋଜିଲୁ କିନ୍ତୁ ପାଇଲୁନି ବାପା। କିନ୍ତୁ ବାପା, ଯେଉଁମାନେ ଆମ ଶତ୍ରୁ ସାଜିଥିଲେ ସେ ହରାମଜାଦା ଭୈରବକୁ ଆମେ ମାରି ଶେଷ କରିଦେଇଛୁ। किंतु कौन हम आज मोर दीटा नाती को हरई देछे, तांको बिना वंश रक्षा पाइब केमिति जगन? ସମତି, ଆପଣଙ୍କ ବଂଶ ବୃଷଭରି ସମତି। समति आपणे सब कौन कहि जाउछंती? ହଁ ସମତି, ଆପଣଙ୍କ ବଂଶଧାରୀକୁ ମୁଁ ଦେଇ ଆସିଛି। समति এই ଦେଖନ୍ତୁ ସମତି, ମୋ ଝିଅ ସିନା ଆପଣଙ୍କ ରାତିକୁ ମାରି ଦେଇଥିଲା, କିନ୍ତୁ ଏଇ ସୋନାଲି ନିଜ ପୁଅ ପରି ରଖି ଆପଣଙ୍କୁ ଫେରାଇ ଦେବାକୁ ଆସିଛି। ଶୁଣିଲି ତମେ तुम स्त्री पुष्पा ए पिलाटू मंदिर छाड़ी से भैरव सहित चले से पुआ को तुम हाथ में पेरे देवाई आसी बाबू ए नियो।
কাম সরি যাইছি বাবু তাহলে ମୁଁ যাচ্ছি মা তু এটারও যাইপারিবুনি মা তু মো নাতিকে বঞ্চাই মো বংশ রক্ষা করছিল মা তোতে মু আজি মো বড় বউর অধিকার দেউছিল মা হ্যাঁ গোটাଏ ଗରିବ ମୂଳି ମୁଣ୍ଡିଆ ଝିଅ ମୁଁ ଏ ବଡ଼ ବଡ଼ ବୋଉ ହେଇପାରିବି କେତେ କାହିଁକି ହେଇପାରିବିନି ମା ତୁ ପରା ଆମ ପୁଅ ପାଇଁ ନିଜ ପୁଅକୁ ହରେଇଲୁ ଯାହାକୁ ମୁଁ ବୋଉ ବୋଲି ଭାବିଥିଲି ସେ ଆମ ନାତିକୁ ମାରି ଦେଇଥିଲା କିନ୍ତୁ ତୁ ତାକୁ ବଞ୍ଚାଇ ଆମ କୋଲକୁ ଆଣି ଦେଇଛୁ ଏତେ ସବୁ କଲା ପରେ ତୋ ଛଡ଼ା କିଏ ଏ ଘରର ବଡ଼ ବୋଉ ହବ ହଁ କିଏ তোতে ভালো পাইবো তো উপরে বহুত বড় অন্যায় করছি এ কথা ভাবিলে বেড়কু মো মুন্ড বি আজ তলে হয়ে যাচ্ছি কিন্তু মু মনে কৌছি তু মতে ক্ষমা করিদেবু যদি ক্ষমা ন করিবু তাহলে এইটি তো পাদ তলে মো মুন্ড পিটি পিটি ସବୁଦିନ ପାଇଁ ମୋ ଜୀବନ ହାରିବି ମୋ ଜୀବନ ହାରିବି ମୁଁ ବି ଆଜି ଏ ଘରର ବୋଉ ହେବା ପାଇଁ ଆସିଛି ଆଉ ତମେ ଯଦି ମୋର ବଡ଼ଜା ନ ହେବ ତାହେଲେ ମୁଁ ଏଠି କେମିତି ରହିବି ଦେଖ ତମକୁ ଏ ଘରର ବୋଉ କରି ବୋଲି ମୁଁ ବହୁତ ମିଛ ଅଭିନୟ କରିଛି ଆଉ ବହୁତ କଷ୍ଟ ବି ପାଇଛି ତମେ ଯଦି ଏ ଘରର ବୋଉ ନ ହେବ ତାହେଲେ ମୋର ପରିଶ୍ରମଟା ବେକାର ହେଇଯିବ ମୁଁ ଭାବି ନେବି ଯେ ତମେ ଗୋଟେ ସ୍ୱାର୍ଥପର ବୋଲି ଏ ଶୁଣିଲି କେବେ ଏତେ ବଡ଼ ସ୍ୱାର୍ଥପର ହେଇପାରିବନି ମୁଁ ଏ ଘରର ବୋଉ ହେବି ଆଉ ଚାକରାଣୀ ପରି ସମସ୍ତଙ୍କ ସେବା କରିବି ତମେ ସତ କହୁଛ ଶୁଣିଲି ହଁ ବାବୁ ଶୁଣିଲି তো মিঠা মিঠা হস মন তরি নেলা তো মিঠা মিঠা হস মন তরি নেলা তো তেরে যেটা হাড়ি মন তরি নেলা ও গরি রে ধীরে ধীরে তোতে মরে মরি গলি হলে হলে তোতে ভালো পাই গলি ধীরে ধীরে তো প্রেমরে পড়ি গলি হলে হলে হলো পাই গলি আরে মা তোতে ମୁଁ ବହୁତ ଖୋଜି ଖୋଜି ଆସିଲି ହେଲେ ତୁ ଏଇଠି ତମେ ମୋତେ କାହିଁକି ଖୋଜୁଥିଲେ ହେଇ ଦେଖ ମୁଁ କାହାକୁ ନେଇ ସାଥିରେ ଆସିଛି ଆରେ ବାବୁ ତୁ ବାବୁ পণ তোরে লুচেইবি তো গালরে চুমা দেবি লোরি গীত গাই গাই তোতে লোরি গীত গাই গাই তোতে শুয়াই তু বসিলে ও সুধিবি তু কাঁদিলে মরি দিবি তু কহিলে বাবু মোর জীবন হারিবি তু কহিলে বাবু মোর জীবন হারিবি তু কহিলে বাবু মোর চাঁদ আড়ি দেবি সবু জন মারে ধন মা তোর ভেবি তু কহিলে বাবু মোর জীবন হারিবি তু কাঁদিলে ধন মোর ভাল তো লাগে না কাঁদনা কাঁদনা ধন মোর কাঁদনা কাঁদনা কাঁদনা